ଆଡେ ଜିମ୍ ଝିଅ ମନ୍ଦି ପଡିକାଡି ଖାଉଛି ଏଡେ ବିକଳିଆଟା ଆଜି ଜିମ୍ ଯିବୁନୁ? ନା ନା କଣ ପାଇଁ? ହାତ ଗୋଡ଼ ବିନ୍ଧା ହଉଛି। ହାତ ଗୋଡ ବିନ୍ଧା ହଉଛି ଖାଲି ଖାଇବାକୁ କିଛି ହଉନି। କଣ ଖାଉଛି କି? ମଞ୍ଜି ସେଠି ଭାଙ୍ଗୁଛୁ ସେଠି। ନା ମଣିଷ ପିଲା ଭିଡ଼ିଓ ବନ୍ଦ କରୁନୁ। ଜିନିଷ ଆଗେଇ ଯାଉଛି ଆସିଛି ଆସ୍ତେ ଆସ୍ତେ। ଆରେ ପାଦ ଛାପି ଯାଉଛି ଯାଉନୁ। ତତେ ଲାଜ ଲାଗୁଛି? ଭିତରେ ବସିବା ନାହିଁ। ପାନେ କଣ ସେଇଥିଲା ସେଠି ଜିମ୍ କରୁଛି ଏଠି ବସିକି ଏଠି। ପାଣି ଆଉ ବସିକି ବୁନୁ ବସିକି ନହେଲେ ଇଏ ହେଇଯିବ। ବସିକି ପାଣି ଢାଳି ସାରିଲାଣି ଏତେ ବିକଳିଆ ଏତେ ବିକଳିଆ। ମୁଁ ବି ଯାଉଛି କିଛି ଜିନିଷ କରିଦେବି। ଆସି ସେପଟେ କରୁଛି। ମୁଁ ଆଗେ ଫ୍ଲାଇଙ୍ଗରୁ ଷ୍ଟାର୍ଟିଂ କରିବି। ନାକ ଦେଖେଇ ଦେଉଛି। ପାଖାପାଖି 50% ସାରିଲାଣି। ଇଏ ବର୍ତ୍ତମାନ ସେ କାମ ପୁଣି ମୂଳରୁ ଚଲେଇଛି। ଭଲ ଲାଗେ ଭଲ ଲାଗେ। एक मोटे जीवन दबू कि हाँ पानी पिए कौन हाँ मोटे जीवन देबू कहीदेव सब आग शस होगा कि आसी से बस गीत बजाऊँ बर्तन बसिक आस्ते आस्ते छाड़े आस्ते आस्ते छाड़े आस्ते आस्ते छाड़े एते स्पीड नुह आस्ते आस्ते छाड़े आस्ते आस्ते छाड़े एते लाज कौन भाई आसी लाज कौन भाई लाज ना पूरा कूल खाली गीत बजेले किसी हम सीखे दे आगे लाज लगला हाटी बस आस्ते आस्ते छाड़े कि हस खाली झरी पड़ू काम चलला अरे आस्ते आस्ते कर आस्ते छाड़ बसवा फैले आम घर को जा समस्त शेष हो बर्तमान जीवु घर को जीवु आजा बुलूची बाया भाया आज बुले हाँ है बुले मो गीत बंद करे
ଲୋକାଲ ପିଲା ଭଳିଆ ହଉଛି ନା ରେ ବେଳେ ଓଜନ ହଉଛି ଆଇଲା ବେଳେ ଓଜନ ହଉଛି ମାନେ କି ଭଳିଆ ବାଇଆ ଏଇଟା ଆରେ ମ୍ୟୁଜିକଟା ବନ୍ଦ କରୁନୁ ଆଜି ବାଇଆ ଭଳିଆ ପାଣି ବୋଟଲ ଥୋଇକି ଆସେ ସେଠୁ ଥୋଇକି ଆସୁନୁ ଜଲ୍ଦି ଆସେ ହଁ ଆରେ ଆସୁନୁ ଯିବୁନୁ କି ତୁ ସିଗ୍ନେଚର କରୁନଥିଲୁ ବାହାରିକି ଆଇଲା ଏବଂ କରୋନା ହେଇଯାଇଛି କଣ ମକି ବକ୍ସ ସେଟା କଣ ଗୁଗଲ